ວັນນີ້ເປັນງານສຳຄັນວັນໜຶ່ງຂອງຕະກູນເຮົາ, ເປັນງານຜູກແຂນນາຍົກຄົນໃໝ່, ນາຍົກອົງການບໍລິຫານສ່ວນຕຳບົນນາເຂ. ໃນຕອນເຊົ້າກໍຈະມີການຕັກບາດລ້ຽງພະ, ສ່ວນຍາມມື້ແລງກໍຊິມີການລ້ຽງສັງສັນ ແລ້ວກໍຊິມີໝໍລຳຊິງວົງໃຫຍ່ນຳ. ສ່ວນເດັກໆຕອນເຊົ້າກໍຈະມາໃນທີມຊຸດໄທ. ມື້ຄືນນີ້ມ່ວນຫຼາຍພີ່ນ້ອງເອີຍ, ສຽງກໍຊິແຫບຊິແຫ້ງແດ່ຈັກໜ້ອຍເນາະ. ໃນງານຕັກບາດລ້ຽງພະຕອນຍາມມື້ເຊົ້າກໍຊິມີຄົນມາຫຼາຍໆເດ້ພີ່ນ້ອງ, ສ່ວນມາກກໍຊິເປັນຜູ້ເຖົ້າຜູ້ແກ່ເນາະ, ເພິ່ນມາໃຫ້ສິນໃຫ້ພອນ. ສ່ວນກັບເຂົ້າຂອງຍາມມື້ເຊົ້າທີ່ເຮົາເອົາມາຕັກບາດລ້ຽງພະ, ຜູ້ນຳແຕ່ລະໝູ່ບ້ານເພິ່ນກໍຊິເຮັດມາເນາະ, ຄົນລະໝໍ້ສອງໝໍ້. ສ່ວນຂອງຍາຍປຸ້ງປິ້ງລາວກໍໄດ້ເຮັດບົວລອຍໄຂ່ຫວານມາ, ແຕ່ວ່າເພິ່ນບໍ່ໄດ້ໃສ່ໄຂ່, ແຕ່ວ່າຄວາມອະລ່ອຍນະ ອະລ່ອຍມາກ, ທັງຫວານທັງມັນເລີຍ, ແລ້ວກໍສີສັນຂອງບົວລອຍຫັ້ນງາມໆ. ທຸກຄົນກໍຊິຊ່ອຍກັນ ແລ້ວກໍພ້ອມພຽງກັນ, ສ່ວນມາກກໍຊິເປັນ ອບຕ, ພະນັກງານ ອບຕ ເພິ່ນກໍຊິຊ່ອຍກັນເບິດສູ່ຄົນເລີຍ. ເຂົ້າໝໍ້ແກງໝໍ້ຂອງແຕ່ລະໝູ່ບ້ານທີ່ເອົາມາ, ເຮົາກໍຊິຕັກໃສ່ຖ້ວຍໃສ່ຈານ, ເອົາໃສ່ຜ້າໃຫ້ຍາພໍ່ສາກ່ອນເນາະ. ຊ່ອຍກັນຄົນລະໄມ້ຄົນລະມືເນາະ, ບໍ່ດົນກໍເສັດລຽບຮ້ອຍ. ເຮົາໃນຖານະນ້ອງສາວເນາະ, ເຫັນຄົນມາໃຫ້ຄວາມສົນໃຈ, ມາຜູກແຂນອວຍພອນໃຫ້ອ້າຍເຮົາ, ກໍຮູ້ສຶກພູມໃຈເນາະ ທີ່ເຫັນຄົນຮັກອ້າຍເຮົາຫຼາຍປານນີ້. ສ່ວນເຂົ້າຕົ້ມຂະໜົມນີ້ກໍມີຄົນເພິ່ນຫໍ່ມາໃຫ້, ເພິ່ນຫໍ່ມາໃຫ້ທຸກຄົນໄດ້ໃສ່ບາດເນາະ, ເຫຼືອກໍກິນ. ສ່ວນທາງເທິງນີ້ເພິ່ນກຳລັງທຳພິທີກັນຢູ່ຈ້າ. ສ່ວນຂ້າງບົນຫັ້ນມີຄົນນັ່ງເຕັມເລີຍ, ສ່ວນຂ້າງລ່າງນີ້ບໍ່ຕ້ອງເວົ້າເລີຍຈ້າທຸກຄົນ, ເຕັມຄັກ. ກັບຂ້າວຂອງລາວກໍເສັດລຽບຮ້ອຍແລ້ວຈ້າທຸກຄົນ. ມື້ນີ້ເຮົາລ້ຽງພະເກົ້າອົງເນາະ, ກໍຊິມີຜ້າຢູ່ເກົ້າອັນ, ທຸກອັນເອົາອາຫານຂຶ້ນເຕັມເສັດລຽບຮ້ອຍແລ້ວຈ້າ. ກໍຊິມາຮອດຊ່ວງພິທີໃນການໃສ່ບາດ. ສ່ວນຄົນໃດທີ່ວ່າຍັງບໍ່ມີເຂົ້າໃສ່ບາດ ຫຼືວ່າບໍ່ທັນໄດ້ມີຂະໜົມໃສ່ບາດ, ເຮົາກໍສາມາດທີ່ຈະມາເອົາຢູ່ທີ່ນີ້ໄດ້ເລີຍ. ວັນນີ້ກໍຈະມີທັງທະຫານພານ ແລ້ວກໍທະຫານເຮືອມາຮ່ວມດ້ວຍ, ເພິ່ນກໍໄດ້ມາຮ່ວມທຳບຸນຕັກບາດນຳກັນ. ມື້ນີ້ກໍຖືວ່າຄົນມາທຳບຸນຫຼາຍຂະໜາດເລີຍ. ສ່ວນຫົວໜ້າເພິ່ນກໍທັກທາຍກັບນາຍົກ ອບຕ, ນາຍົກເພິ່ນກໍໄດ້ໃສ່ບາດເສັດລຽບຮ້ອຍແລ້ວເນາະ. ວັນນີ້ຍາດພີ່ນ້ອງກໍມາທາງໄກກໍຫຼາຍຈ້າທຸກຄົນ, ນ້ອງສາວກໍມາຈາກສະກົນ, ສ່ວນດອງທາງຍະໂສທອນເພິ່ນກໍມາຕັ້ງຫຼາຍຄົນຄືກັນ. ເສັດພິທີທາງພະສົງລຽບຮ້ອຍແລ້ວ, ເຮົາກໍມາກິນເຂົ້າຮ່ວມກັນ. ກັບເຂົ້າທີ່ເຫຼືອຈາກຕັກໃຫ້ພະມັນກໍຍັງເຫຼືອຕັ້ງຫຼາຍ, ໃຜຢາກກິນຫຍັງກໍສາມາດຕັກມາກິນໄດ້ເລີຍ. ສ່ວນອັນນີ້ກໍຄືຂາງົວທີ່ເຮົາຊິເອົາໄປລ້ຽງຍາມມື້ແລງ, ເຮົາຈົ່ງໄວ້ສອງຂາເນາະ, ແຕ່ວ່າກັບເຂົ້າຍາມມື້ແລງມັນຊົງຊິບໍ່ພໍ, ກໍເລີຍເອົາໄປຕື່ມກັນ, ເອົາໄປລາບຂາໜຶ່ງ. ສ່ວນພິທີຍາມມື້ແລງກໍຊິມີການຜູກແຂນ, ແຕ່ວ່າຍາຍວິບໍ່ໄດ້ຖ່າຍໃຫ້ເບິ່ງ. ຍາຍວິກໍຫຍຸ້ງໆໃນການເສີບອາຫານຢູ່ເນາະ, ຢ້ານອາຫານບໍ່ພໍກັນກິນ, ຍາຍວິກໍຢ້ານກັບເຂົ້າບໍ່ພໍກັນກິນເນາະ, ຍາຍວິກໍເລີຍດູແລສ່ວນນັ້ນ. ພໍກັບເຂົ້າຂຶ້ນໂຕະເສັດລຽບຮ້ອຍແລ້ວ, ໜຶ່ງຂາກໍມາຫ້ອຍລຽບຮ້ອຍ, ຄົນກໍມາຮຸມຄັກຮຸມແນ່ພີ່ນ້ອງເອີຍ, ປານວ່າຮຸມເບິ່ງດາລາເອົາໂລດ. ຂະເຈົ້າບອກວ່າອັນນີ້ແຫຼະມັນຄັກມັນແຊບແຮງ, ປາດຄຸຍແຈ່ວວ່າຊັ້ນພີ່ນ້ອງເອີຍ, ແຈ່ວຫັ້ນສອງສາມຖ້ວຍແປັບດຽວເບິດເສັດ. ສ່ວນເຈ້ນິດລາວກໍເປັນຫ່ວງເບຍລາວຂະໜາດ, ເອົາໄວ້ບ່ອນໃດຄົນກໍມາຂໍພີ່ນ້ອງເອີຍ. ຕາເວດຫັ້ນອໍ ລາວບອກວ່າງານນີ້ຫັ້ນຂໍນັ່ງກິນແຊບໆແດ່ເດີ, ລາວກໍໄປນັ່ງໂຕະພຸ້ນແລ້ວ, ໄປນັ່ງໂຕະກິນເບຍເບິ່ງສາວໝໍລຳຊິງພຸ້ນລາວ. ສ່ວນຍາຍວິກໍແລ່ນວຸ່ນຢູ່ນັ້ນແຫຼະ, ຢ້ານກັບເຂົ້າບໍ່ພໍກິນພີ່ນ້ອງເອີຍ. ພໍກັບເຂົ້າຂຶ້ນໂຕະເສັດລຽບຮ້ອຍແລ້ວເນາະ, ໄດ້ກິນເບິດສູ່ຄົນແລ້ວ, ຍາຍວິກໍໂລ່ງໃຈ. ຊ່ວງນີ້ກໍຈະເປັນຊ່ວງທ່ານນາຍົກ ແລ້ວກໍຜູ້ບໍລິຫານຊຸດໃໝ່ທຸກທ່ານຂຶ້ນເວທີ. ທ່ານນາຍົກສົມລັກເພິ່ນກໍຊິຂຶ້ນເວທີໄປເວົ້າອີ່ຫຍັງເລັກໆນ້ອຍໆເນາະ. ຜູ້ບໍລິຫານທຸກທ່ານກໍຊິຂຶ້ນເວທີນຳເນາະ, ບໍ່ວ່າຊິເປັນທ່ານຮອງນາຍົກ, ເລຂາ ສອບຕ ແລ້ວກໍປະທານສະພາ ຫຼືຜູ້ທີ່ມີສ່ວນກ່ຽວຂ້ອງທຸກທ່ານ ຂຶ້ນເວທີໝົດທຸກຄົນເລີຍຈ້າ. ປະຊາຊົນຊິໄດ້ຮູ້ເນາະວ່າມີຜູ້ໃດແດ່. ທ່ານນາຍົກເພິ່ນກໍໄດ້ເວົ້າປາໄສເລັກໆນ້ອຍໆເນາະ, ກໍເປັນອັນວ່າເສັດລຽບຮ້ອຍ. ລົງມາຂ້າງຫຼັງກໍບໍ່ພົ້ນຊິໄດ້ມາເຕັ້ນລຳວົງຈັກເພງສອງເພງວ່າຊັ້ນ. ຕັ້ງແຕ່ລາວເກີດມາລາວຍັງບໍ່ເຄີຍເຕັ້ນລຳວົງຈັກເທື່ອເດີພີ່ນ້ອງ. ຍາຍວິກໍຫາກໍເຄີຍເຫັນນີ້ແຫຼະ. ພໍໄດ້ເປັນນາຍົກເຈົ້າກໍເຮັດໄດ້ເບິດສູ່ຢ່າງເລີຍເນາະ. ສ່ວນຍາຍອັນນີ້ນະ ລາວເຕັມທີ່ຂະໜາດເລີຍເດ້ພີ່ນ້ອງເອີຍ. ຄັນແມ່ນເພງລາວມັກມານີ້ ລາວຊິສັບຂາຈົນວ່າຝຸ່ນຕະຫຼົບພຸ້ນລະ. ພິທີການເສັດລຽບຮ້ອຍແລ້ວກໍເປັນອັນເປີດວົງ. ວັນນີ້ເວທີໃຫຍ່ ແລ້ວກໍເປັນດົນຕີສົດດ້ວຍ. ນັກຮ້ອງກໍຮ້ອງເພງມ່ວນໆ, ສ່ວນແດນເຊີກໍມີແຕ່ຜູ້ງາມໆ ພີ່ນ້ອງເອີຍ. ສ່ວນເວທີເປັນເວທີປາຈະຊາວຈ້າພີ່ນ້ອງ, ເປັນຄົນບ້ານດຽວກັນນີ້ແຫຼະ. ຂະໜາດເວົ້າຍັງບໍ່ສຸດຄວາມ ຍາຍອັນນີ້ລາວສັບຂາແລ້ວພີ່ນ້ອງເອີຍ. ລາວບອກວ່າລາວມັກເພງນີ້ຄັກເນາະ, ລາວກໍເລີຍສັບຂາເປັນວ່າເລ່ນເອົາໂລດ. ສ່ວນພໍ່ໃຫຍ່ອັນນີ້ລາວກໍມັກສອຍຫາງເຄື່ອງແດນເຊີງາມໆ ພີ່ນ້ອງເອີຍ. ນັກຮ້ອງກໍຮ້ອງເພງມ່ວນຄັກ, ຈັກມ່ວນບໍ່ມ່ວນກໍຟັງສຽງຍາຍວິເອົາໂລດເດີພີ່ນ້ອງເດີ. ບໍ່ມີຮອດສຽງຊິພາກຄລິບ, ຄັນບໍ່ພາກເນາະກໍບໍ່ມີຄລິບຊິສົ່ງ. ຄລິບຍາວບໍ່ໄດ້ສົ່ງສອງມື້ແລ້ວຈ້າທຸກຄົນ, ມື້ນີ້ກໍເລີຍຈຳເປັນ, ກໍເລີຍໄດ້ຍິນແຕ່ສຽງແຫບໆ ຍາຍວິນີ້ແຫຼະເນາະ. ບໍ່ລື່ນຫູກໍຂໍໂທດຂໍອະໄພແດ່ເດີຈ້າ.